መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም? ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከክመ ልሙድ ሰልፍ ኩሉ አርእስ አክባር። ኤረትርያ ዲብ 19ይ ወዕላ ገዘ ለአለበን ድወል ወሳልሳይ ወዕላ ሐሽም 77 ወቻይና ትሻርክ ህሌት። መክተብ ተስጂል ለኢሰጀለው እት ሰጅል ወለነቅሰው ዲብ አንቀሶት ስጅል ስካን አቅሊም ምግብ ከድም። መሕበር መትበረዐት ደም ሰብ ምራድ ፈርዕ አቅሊም ቅብለት በሐር ቀየሕ ጌማም ወራታቱ ሰርግል። ፓክስታን ዲብ ዮም 17 ጃንዋሪ እት ኢራን ዲበ ሀለ አህዳፍ ስለሐም ሐሽመት ለክፍ ወዴት። ፍንጌ እስራኤል ወሐረከት ሐማስ ገብእ ለሀለ ድግሽ ዲብ ብዙሕ ድዋራት እግል ኢልልዔ ልትፈረህ። እት ሰነት 2023 ቅያስ ዐቦት እቅትሳድ ጅምሁርየት ቻይና ወሰከ። ምን ርእሱ ዲብ ተፋሲሉ። ኤረትርያ ዲብ ካምፓላ ኡጋንዳ ልሰርገል እተ ህለ 19ይ ወዕላ ገዘ ለአለበን ድወል ወሳልሳይ ወዕላ ሐሽም 77 ወቻይና ትሻርክ ህሌት። 19ይ ወዕላ ሜርሐት ገዘ ለአለበን ድወል አቆራይ መዓወነት እግል መትቀዳም ዐለም ሕበር እት ሐንቴ ለትብል ስቅራት ወዲብ ሳልሳይ ወዕላ ሐሽም 77 ወቻይና ግራ ለተርፍ እግል ኢልህሌ እበ ትብል ስቅራት ልሰርገል ህላ። ቀደም ወዕላ ገዘ ለአለበን ድወል ክልኤ ምዕል ለአተላለ እጅትማዕ ውቁላም ሰብ ሰልጠት ዲብ ምህም ቀድያት እንዴ ሀድገው፣ ዲበ እጅትማዕ ሜርሐት ለልሳደቆ ዲብ ወሲቀት አዳለ። እትሎም ክልኦት ወዕላ፣ እብ ወዚር ካርጅየት አሰይድ ዑስማን ሳልሕ ለትመረሐ ሳብተት ሰፊረት ኤረትርያ እት ሙነዘመት ምጅልስ ቅራን አሰይደ ሶፍያ ተስፋማርያም ለብእቱ ወፍድ ሻርክ ህላ። መጥመጦር ለወዕላ ወፍድ ኤረትርያ ዲብ ሓምሳይ እጅትማዕ ውደራእ መሳኒት ሚሳቅ ሙነዘመት ምጅልስ ቅራን ሻርክ ክም ህለ ምን አካን ለበጽሐተነ ሐብሬ አትአመረት። ለኢሰጀለው እት ሰጅል ወነቅሰው ዲብ አንቀሶ ስጅል ስካን አቅሊም ምግብ እግል ልትመም ልሰርገል ለጸንሐ ሽቅል ዝያድ 80 ምእታይት ክምሰል ተመ፣ ሙዲር ዓም ቅስም እሕሳእያት ወንዛም ሐብሬ ጆግራፍየት አሰይድ ቴድሮስ ተክሌ ሸርሐ። ተፋሲል ናይ እሊ ከበር እሊ ምን ሙሳ መሐመድ አድም ወድ መንደር። ወራታት ለፈሬዕ ምህም ውበዐላብ ለተላ ናይ ከራይጥ ሐብሬ እዳረት አቅሊም ምግብ ወጀሃት ብዕዳም ምን ወክድ ዲብ ወክድ ዲብ ጀሜዕ እት ኮምፒተር ሰጀሎት፣ ጀሜዕ ወዝያደት ሐብሬ ለለአትሐዝዩ ሽሩጣት አዳለዮት፣ አግቡይ ጽብጠት ጥዉር ዲብ ኩለን ጀሃት እዳረት ክምሰል ለሀለ ወዲ፣ እግል ጀሜዕ ሐብሬ ተሕሊል ወነሺር ለለቀድር ንዛም ኮምፒተር ወበርናምጃት አዳለዮት፣ ዲብ አቅሊም ምግብ ለገብእ በርናምጃት ዐማር ወሸክል እዳረት ለከስስ ከራይጥ አዳለዮት ከምክም። እት ሰነት 2023 ዲብ መክተብ ተስጂል ሸዐብ 43220 ክምሰል ሰጀላ፣ ምስል ናይለ ሐልፈት ሰነት 2022 ዲብ ልትመጣወር ህዬ፣ እብ 18 ምእታይት ዲብ ኮምፒተር ምን ልትዐዴ፣ ዲብለ ሐልፈያ 20 ሰነት እብ ዓመት ሐድ 600,000 ወሳይቅ ቃኑኒ ክምሰል ተህየባ፣ ወለ92 ምእታይት ምኑ ህዬ፣ አምዕል ተውሊደት ለልአክድ ወሳይቅ ክምሰል ዐላ አሰይድ ቴድሮስ ተክለ አፍሀመ። እምበል እሊ፣ ከደማት ጣቀት ወንዛም ሐብሬ እግል ልትአከድ እበ ለትነስአት ምስዳር፣ እግል ሰርበራት ለትገብእ ጣቀት ጸሓይ ክምሰል ዳሌት ወዲብ ዐውቴላ ለልትሀየብ ከደማት ዶር ዐቢ ክምሰል ቀደመት እንዴ ሐበራ፣ እብ ሰበት ተስጂል እግል ሸዐብ ሐብሬ ካፍየት ለልሀይብ ናይ ሞባይል አፕሊኬሽንመ ክምሰል ዳለ ሸርሐ። አሰይድ ቴድሮስ እንዴ አትላ፣ ዲብ ስጅል አስማይ ለዐላ ቀይድ ለአለቡ መካይድ መራቀበት እግል ትግበእ ቱ፣ ምነ እት ስጅል ለሀላ ዝያድ 30,000 አስማይ በራ፣ ስሜት ሐዳስ መትከባት ምን ወሬሕ ማርስ ናይ ሰነት 2023 ክምሰል አብጠረዩ፣ ዲብ አስማይ ወአግቡይ ጽብጠቱ ለሀላ መሻክል ሐል እግል ልርከብ ህዬ፣ ተጃርብ ድወል ብዕዳት ክምሰል መርጀዕ እንዴ ትነፈዕከ፣ ለዳለ ይማም ዲብ ውዛረት ዐድል ክምሰል ትቀደመ ሸርሐ። ናይለ መጽእ ወክድ በርናምጃት እበ ለከስስ ህዬ፣ ጠወሮት ወአጀደዶት ንዛም ሐብሬ አቅሊም ምግብ፣ ጠወሮት መቅደረት አዳም፣ ዲብ እዳራት ደዋዬሕ ጸበጥ እቅትሳድ አከዶት ወሕዱድ ዐዶታት ለለአክድ ከራይጥ አዳለዮት ወመትመዳድ ጆግራፍየት መዳርስ አቅሊም ምግብ፣ ምስል ሐብሬሁ ታመት አዳለዮት ክም ከምክም ሐበረ። ዲብ ደንጎበ አሰይድ ቴድሮስ፣ ፈሀም ሸዐብ ዲብ አህምየት ተስጂል ሸዐብ እግል ልዕቤ፣ እብ ሸክል እጅትምዓት ወዔማታት አክባር አትፋዝዖት እግል ልግባእ፣ ዲብ አስማይ ለሀላ አከይ መካይድ ህዬ፣ ገበይ ለለአጸብጥ ቱ ቃኑን እግል ልሽፈግ ፋና። ፖሊስ አቅሊም ምግብ እግል አንቀሶት ብቆት ለወድዩ ካድም ፍገሪት ትረከብ ምኑ ክም ህሌት ሸርሐ። ተፋሲል ናይ እሊ ከበር እሊ ምን ዐሊ ሐሰን። ረኢስለ ፈርዕ አሰይድ አሕመድ ጃዕፈር፣ ዲብ ዮም 17 ጃንዋሪ እት ባጽዕ እተ ገብአ እጅትማዕ ዲበ ቀደመዩ ተቅሪር፣ እት ሰነት 2023 ምን ሸቃለ ሕኩመት ወደረሰ 1036 ዐሺነት ደም ክም ትረከበ ሐበረ። ዲበ እጅትማዕ፣ ዲብ ሓለት መትበራዕ ደም እብ ደረጀት ወጠን ወአቅሊም መሳልሕ መትበራዕ ደም፣ ኢራትዕ ፈህም ዲብ መትበራዕ ወዲብ ስታት ሽቅል ሰነት 2024 ተሀደገ። ሙዲር ዓም ከደማት እጅትማዕየት አሰይድ ረዘነ ፍሰሃ እብ ጀሀቱ፣ መሕበር መትበረዓት ደም ሰብ ምራድ እንደ ፋይሐ፣ ዲብ ድዋራት ረይም ምዲርየት ናቅፋ፣ አፍዐበት፣ ፎሮ፣ ገልዓሎ ወቀሮራ እንደ ኢተርፍ ወራታቱ ሰርግል ህለዮቱ ሄራር ሰኒ ክምቱ እንደ ሐበራ፣ መትነዛሙ ዝያድ እግል አፍየሕ ወአትፋዝዖት ሙሽተርከት ህዬ እግል ልትደቀብ ትፋና። ሙሽተርከት ህዬ እግል አትፋዝዖት ለገብእ ክቱብ አስክ ምዲርያት እግል ልብጻሕ ወወራት አትፋዝዖት እግል ልትደቀብ ለልብል ረአይ ቀደመው። ሓክመት እቅሊም ቅብለት በሐር ቀያሕ አሰይዳ አስመረት አብርሀ እተ አስመዐተ ከሊመት ካቲማ፣ አስክ እላ እብ መሕበር ለትሰርገላ ሽቅል ሐቆ ሐመደት፣ ዲብ ምዲርያት ወድዩ ለሀላ ወራታት እግል ልጌምም፣ ዲብ ፍገሪት ጌማም እንደ ተንከባ ህዬ በራምጃቱ እንደ ረተባ እግል ዝያድ ካድም እግል ልጅሀድ አትፋቀደት። ኦኬ። ዐፍወን፣ ዐፍወን። እት መድረሰት መአንብተይት ካልኣይት ደረጀት ዐዲ ቀይሕ እግል አጀኒት ሙደረሰት ለዳላ ማጽንሐ አጀኒት ዲብ ዐመልየት ድሪስ ወአድረሶት ዶር ሰኒ ቀድም ሀላ። እሊ ካልኣይ ሰነት ዋዲ ለሀላ ማጽንሐ አጀኒት ለትራዔ ሰበት ገብአት እቱ፣ ሙደርሳት እምበል ሀመት ሽቅለን እግል ልሰርግላ ክምሰል ሰድየን ሙዲርለ መድረሰት መምህር ምሕረተአብ እምባዬ ሸርሐ። መስኡል እዳረትለ መድረሰት ኡስታዝ እስማዒል እድሪስ እብ ጀህቱ፣ ሙደርሳት አጀኒት እንደ ነስአያ ለአደርሳ ዲብ ሀለያ፣ እንትባህ ደራሳ ዲብ አጀኒት ሰበት ገብአ፣ ተእሲር ክም ሀለ እቱ እንደ ሐበረ፣ ለመጽንሒ አጀኒት ፍገሪት ክምሰል ትረከበት ምኑ አፍሀመ። እመት አጀኒት እብ ጀህተን ለመጽንሒ አጀኒት መርሀዮ ክምሰል ሀበየን ወሽቅለን ሰኒ እግል ልሰርግላ ክምሰል አቅደረየን እንደ ሐበረያ፣ መዳርስ ብዕዳትመ ክእነ ለመስል ምስዳር እግል ልንሰአ ትፋነያ። ለአጀኒት ለትረዔ አሰይድ ፋጥማ አሕመድ ህዬ፣ ክእነ ለመስል በርናምጅ እግል ሙደርሳት ወአጀኒተን ፋኢደት ሰበት ቡ፣ እት መአሰሳት ብዕድመ እግል ልግባእ ተሐሰበት። እት ምዴርየት ዐላባልዕድ ፈሀም ደረሰ እት ቃኑን እግል ልዕቤ ወጀራይም ወዐገብ እግል ልትከራዕ ለአመማ መሓደራት ምን ዮም 3 እስክ 15 ጃንዋሪ እግል ደረሰ ካልኣይ ደረጀት ተህየበ። ለመሓደራት ዲብ አህምየት ቃኑን ወተርጀመቱ፣ ዕላቀት ፖሊስ ወደረሰ፣ ዶር ሸባባት እት ዳፍዐት ጀራይም ወብዕድ ጋራት ለረከዘ ዐለ። መስኡል መርከዝ ፖሊስ ለምዴርየት ተለንቴ ኢዮብ ተስፋዝጊ፣ ሙጅተማዕ ወለልትመቅረሕ እብ ቃኑን ምን ቤት ለአነብት ክም ሀለ እንደ ሐበረ፣ ወሰዋልፍ ለገይሶ እቡ ወዲብ ቃኑን ለቦም ትፍሃም እግል ልዕቤ ጅህድ ሕበር ክምሰል አትሐዜ ሸርሐ። መስኡል መዳፍዐት ጀራይም ዐብደላ ያዕቆብ እብ ጀህቱ፣ ለምዴርየት ዲብ አግደ ከጥ አስመረ ከረን ሰበት ህሌት፣ ብዝሕ መካይን ክም ብእተ እንደ ሐበረ፣ እብ ዐጀላት ለገይሶ ደረሰ አረይ ብቆት እግል ኢልግብኦ ዲብ መትነፈዕ ጽርግያ ድጉጋም እግል ልግብኦ መክረ። እት ምዴርየት ዐላባልዕድ ፈሀም ደረሰ እብ ቃኑን እግል ልዕቤ ወጀራይም ወዐገብ እግል ልትከራዕ ለአመመ መሓደራት ምን ዮም 3 እስክ 15 ጃንዋሪ እግል ደረሰ ካልኣይት ደረጀት ተህየበ። ለመሓደራት ዲብ አህምየት ቃኑን ወተርጀመቱ፣ ዕላቀት ፖሊስ ወደረሰ፣ ዶር ሸባባት ዳፍዐት ጀራይም ወብዕድ ጋራት ለረከዘ ዐለ። መስኡል መርከዝ ፖሊስ ለምዴርየት ተለንቴ ኢዮብ ተስፋዝጊ፣ ሙጅተማዕ ወለልትመቃረሕ እቡ ቃኑን ምን ቤት ለአነብት ክም ሀለ እንደ ሐበረ፣ ደረሰ እብ ቃኑን ወሰዋልፍ እግል ሊጊሶ ወዲብ ቃኑን ለቦም ትፍሃም እግል ልዕቤ ጅህድ ሕበር ክምሰል አትሐዜ ሸርሐ። መስኡል መዳፍዐት ጀራይም አሰይድ ዐብደላ ያዕቆብ እብ ጀህቱ፣ ለምዴርየት ዲብ አግደ ከጥ አስመረ ከረን ሰበት ህሌት፣ ብዝሕ መካይን ክም ብእተ እንደ ሐበረ፣ እብ ዐጀላት ለገይሶ ደረሰ እበ ብቆት እግል ኢሊጊሶ ዲብ መትነፋዕ ጽርግያ ድጉጋም እግል ልግብኦ መክረ። እት ሰነት 2023 ዲብ ምዴርየት ዐላባልዕድ 44 ጀሪመት ወ142 ዐገብ ወ42 ብቆት መካይን ክምሰል ሳደፈ፣ እብ ሰበብላ ብቆት ህዬ ኦሮት ነፈር መይት እት ሀላ፣ 111 ክምሰል ጃርሐው፣ ዝያድ 315 ህዬ ክምሰል ካስረው ወሳይቅ ፖሊስ ለአፍህም። ሳምሖነ ሓይሳም ሙተቀብለትነ፣ አዜ ዲብ አክባር ካርጅ እግል ንትዐዴ ቱ። ፓኪስታን ዲብ ዮም 17 ጃንዋሪ እት አቅሊም ሲስታን ባሎቺስታን ናይ ኢራን ዲብ ሀለ አህዳፍ ሰላሕ መሐሽመት ናይ ሚሳይል ለክፍ ክምሰል ወዴት ተሐበረ። እበ ህጁም ሰለስ አንሳት ወአርበዕ ጅና እብ ዓመት ሰቡዕ ሰብ ደሓን ክምሰል ቀተለው ሰብ ሰልጠት ኢራን ሸርሐው። ሕኩመት ፓኪስታን ዲብ አፍገረት ሸሬሕ ለህጁም ለብ ዐዳ እግል ልግባእ ለተሐሰበ ህጁም እርሃብ እግል ለአፍሽል ለገብአ ክምሰልቱ ሐብሬ ጀሳሰት ለተለ ክም ዐለ ወደሐት። እሊ ናይ ፓኪስታን ህጁም ለኢራን ዲበ አምዕል ለሀ ዲብ አቅሊም ባሎቺስታን ናይ ፓኪስታን ለሀለ አህዳፍ ሰላሐም ሐሽም ለነስአተ ምስዳር እንዳ ተለ ገብእ ሰበት ሀለ፣ ዕላቀት ክለ ለደውለት እደዋዲ እተ ክም ሀለ ተሐበረ። ፓኪስታን ለኢራን ወዴቱ ህጁም ኪደት ሲያሰት ወውሕደት ምድር ክምሰልቱ እንደ ሸርሐት፣ ሰቅቁ ተህሌት ወሰፊራ ክምሰል ሰሐበት ተአመረ። ኢራን ሰበትለ ፓኪስታን ለወዴቱ ህጁም ለህበቱ ሸርሕ አለቡ። ብዝሓት ድወል ፓኪስታን ወኢራን ምን አትሳዋር ሰበብ እግል ልትጀመለ ሊካ ቀድመት ህለያ ሕኩመት ቻይና እግል ሀወኖት ለሐለት በዐል ምግብ እንደ ገብአት እግል ትክደም መዳልያት ክድት ህሌት። ፍንጌ እስራኤል ወሐረከት ሐማስ ገብእ ለሀለ ድግሽ ስላሕ ዲብ ብዙሕ ድዋራት መንጠቀት እግል ኢልልዐ ፈርሀት ክም ህሌት ትሸርሐ። ለተሐበረ ቃእድ ሀይአት አርካን ዴሽ እስራኤል ጀነራል ሄርዚ ሃሌቪ፣ ዲብ ዮም 17 ጀንዋሪ እግል ዴሽ እሕትያጥ ዐዱ እተ አስመዐ ከሊመት ቱ። ፍንጌ ዴሽ እስራኤል ወሐረከት ሕዝቡላህ ናይ ልብናን ሐርብ እግል ልግባእ ክምሰል ቀድርመ ዲበ ሀበዩ ሸሬሕ እት እሙር ሀለ። ህቱ ለሐርብ ምዶል ክምሰል አነብት ምንመ ኢወደሐ፣ ዲበ መጽአ ውርሐት ቅሩብ እግል ለአንብት ክምሰል ቀድር አተንበሀክ ሀለ። አህምየተ እንዴ ርኤነ፣ ክለ ለመቅደረትነ እት ሐርብ እግል ኒዴ ለከረዕነ አለቡ ለቤለ ቃእድ ዴሽ እስራኤል፣ ምን ቅጣዕ ቃዛ ለአፍገረያ ውሕዳት ዲብ ተድሪብ ክምሰል ህሌት ተሐበረክ ሀለ። ደግሽ ቅጣዕ ቃዛ ምን ለአነብት ወሐር እስራኤል ወሕዝቡላህ መትባዳል ዘብጥ ወዱ ክምሰል ጸንሐው ተቃሪር ዲብ ለሐብር፣ ዝያድ 172 አንፋር ሕዝቡላህ ወሰዕ አንፋር ዴሽ እስራኤል ክምሰል ቀተለው ለፍህም። እት ሰነት 2023 ቅያስ ዐቦት እቅትሳድ ጅምሁርየት ቻይና ምስል ናይ ሰነት 2022 ዲብ ልትጃገር እብ 2.2 ምእታይት ክምሰል ዐበ ተቃሪር ለሐብር። እብ አሳስ እሊ ለዐቦት ዲብ ሰነት 2022 ሐድ 3 ሚልዮን ለዐለ፣ ዲበ ሐልፈ ሰነት 5.2 ምእታይት ክምሰል ባጽሐት አመረ። እሊ ቅያስ ዐቦት ክምሰል እለ ተኤተና በህለት ክምሰል ለእለ ተኤተና ክም ዐለ ለሸርሐት ሕኩመት ቻይና፣ ዲብ ሰነት 2024 እግል ተአተርደ ትከድም ክም ህሌት አፍሀመት። ቅያስ መትባዳል ተጃረት ጅምሁርየት ቻይና ዲብ ሰነት 2023 ዐቦት ክምሰል አርኤት ተቃሪር ክምሰል ለሐብር ህዬ ልትዘከር። እተ ሐልፈት ሰነት ዝያድ 41 ትሪልዮን ዮዋን ለልትዋገም መትባዳል ተጃረት ክምሰል ወዴት ለትሸርሕ ጅምሁርየት ቻይና፣ ቅያስ ተስዲር ዲብ 0.6 ምእታይት ክምሰል ትዋቀለ አፍሀመት። ሓይሳም መተቅብለትነ አክባር ናይ ዮም ዕል ቀደም ተምም። አርእስ አክባር እብ ድግማን። ኤሪትርያ ዲብ 19 ወዕላ ገዘ ለአለበን ድወል ወሳልሳይ ወዕላ ሐሽም 77 ወቻይና ትሻርክ ህሌት። መክተብ ተስጂል ለኢሰጀለው እት ሰጅል ወለነቅሰው ዲብ አንቅሶ ስጅል ስካን አቅሊም ምግብ ትከድም። መሕበር መትበረዐት ደም ሰብ ምራድ ፈርዕ አቅሊም ቅብለት በሐር ቀያሕ ጌማም ወራቱ ሰርግል። ፓኪስታን ዲብ ዮም 17 ጀንዋሪ እት ኢራን ዲበ ሀለ አህዳፍ ስላሕ መሐሽም እት ልክፍ ወዴት። ፍንጌ እስራኤል ወሐረከት ሐማስ ገብእ ለሀለ ድግሽ ዲብ ብዙሕ ድዋራት እግል ኢልልዔ ልትፈረህ። እት ሰነት 2023 ቅያስ ዐቦት እቅትሳድ ጅምሁርየት ቻይና ወሰከ። ለእግል ዮም ዱሉይ ለዐለ አክባር ዲብ ልታም ሀላ።